ມະນຸດຖ້ຳໄມ່ພໍໃຈສາວລາວໜຸ່ມລາວທີ່ພູດພາສາໄທນະຄັບທຸກຄົນ. ວັນນີ້ຜົມຈະຖາມມະນຸດຖ້ຳນະຮະ ວ່າທຳໄມເຂົາເຖິງໄມ່ພໍໃຈນະຄັບ ເມື່ອໄດ້ເຫັນຄົນລາວພູດພາສາໄທ ຫຼື ຂຽນພາສາໄທນະຄັບທຸກຄົນ. ດຽວໄປດູຄລິບພ້ອມໆກັນຄັບ. ເລື່ອງເກີດຢູ່ທີ່ເມືອງລາວ ຄົນເວົ້າກໍແມ່ນຄົນລາວ ແຕ່ວ່າບໍ່ຂຽນພາສາລາວ. ອາໂກຍ ພີ່ນ້ອງ ສູກໍແມ່ນວ່າໂພດໂພເນາະ. ການທີ່ເຮົາເກີດມາເປັນຄົນລາວ ມັນບໍ່ຈຳເປັນວ່າເຮົາເຮັດຫຍັງເຮົາຕ້ອງຂຽນພາສາລາວ. ເຮົາຢາກຮຽນຮູ້ພາສາຫຍັງກໍໄດ້. ສູກໍຊິວ່າເອົາແທ້ ເອົາວ່າຊັ້ນເຈົ້ານາຍ ຫຼືວ່າຄົນມີເງິນໃນປະເທດລາວ ເຂົາຊິສົ່ງລູກໄປຮຽນເມືອງນອກເຮັດຫຍັງ ຄັນວ່າຊິຕ້ອງຂຽນແຕ່ພາສາລາວຫັ້ນນະ. ຊ່າງວ່າແທ້ສູ ມັນກໍຕ້ອງຮຽນຮູ້ຕົວະ ພາສາຫຍັງທີ່ເຮົາຮຽນຮູ້ໄດ້ ເຮົາກໍຮຽນໄປ ອຸດສ່າໄດ້ເກີດມາເປັນຄົນເນາະ. ຄັນວ່າເກີດມາເປັນຄວາຍ ກໍວ່າຢ່າງໜຶ່ງເດ້ ຊິຂຽນແຕ່ພາສາລາວກໍແລ້ວແຕ່. ປັບ ໝາກສິບ. ຕອບແມ່ນອ້າຍນີ້ ລາວບອກວ່າ ເປັນຄົນລາວເປັນຫຍັງຄືບໍ່ເວົ້າພາສາລາວ ລາວວ່າ. ອັນນີ້ກະ ລາວອາດຊິງົງເນາະ ຕາມຄວາມຄິດຂອງບັກຫຼ້ານີ້ ລາວອາດຊິງົງ ຫຼືວ່າລາວບໍ່ຮູ້ ຫຼືວ່າລາວເມັ້ນຫຍອກຊື່ໆຫວາ. ລາວອາດຊິງົງແບບພາສາລາວກັບພາສາອີສານນະເວົ້າຄືກັນປະມານນີ້ ລາວກໍເລີຍງົງບໍ. ແຕ່ຄັນຊິໃຫ້ບັກຫຼ້າເວົ້າລາວ ບັກຫຼ້າຄືຊິເວົ້າບໍ່ໄດ້ດອກອ້າຍ ເພາະວ່າບັກຫຼ້າກະກຳລັງຫາຄົນມາສອນພາສາລາວຄືກັນ. ຄັນຊິໃຫ້ເວົ້າລາວໄປກວ່ານີ້ກໍຄືຊິເວົ້າບໍ່ໄດ້ ເພາະວ່າເວົ້າຢູ່ນີ້ກໍຄືເວົ້າລາວແບບລາວສຸດໆເລີຍແຫຼະ. ຄັນຊິໃຫ້ເວົ້າລາວກວ່ານີ້ຄືຍອມຄັບ ບັກຫຼ້າຍອມເດີອ້າຍເດີ. ລາວອາດຊິງົງເນາະ ເພາະວ່າພາສາລາວກັບພາສາອີສານກະເວົ້າຄ້າຍໆກັນ ແຕ່ອາດຊິຕ່າງແຄ່ສຳນຽງປະມານນີ້ເນາະ. ທຸກຄົນດູຄລິບກັນຈົບແລ້ວ ຄິດເຫັນກັນຍັງໄງນະຄັບທຸກຄົນນະ. ອັນນີ້ຂໍຖາມພີ່ນ້ອງຝັ່ງໄທກ່ອນ ແລະ ທີນີ້ຜົມຈະພູດພາສາລາວນະຮະ ສື່ສານ ເພື່ອໃຫ້ຄົນລາວບາງຄົນ ຫຼືວ່າມະນຸດຖ້ຳບາງຄົນໄດ້ເຂົ້າໃຈ. ມາ ພີ່ນ້ອງ ມາເວົ້າພາສາລາວບ້ານເຮົາບັດນີ້. ຂ້ອຍຊິຖາມມະນຸດຖ້ຳສູ່ຜູ້ສູ່ຄົນ ພວກເຈົ້າຄິດຄືຂ້ອຍບໍ່ເນາະ? ມະນຸດຖ້ຳຜູ້ໃດທີ່ວ່າຮູ້ສຶກຕົວເອງເປັນມະນຸດຖ້ຳ ຫຼືວ່າເປັນພວກເຕົ່າລ້ານປີ ຂ້ອຍຖາມພວກເຈົ້າຈາກໃຈເດີ ເວລາທີ່ເຫັນຄົນໄທ ຫຼືວ່າເຫັນຄົນລາວນີ້ ເຂົາເວົ້າສິ່ງດີໆຕໍ່ກັນ ຫຼືວ່າເຫັນຄົນລາວເວົ້າພາສາໄທຈັ່ງຊີ້ ເຫັນຄົນລາວຂຽນໄທຈັ່ງຊີ້ ພວກເຈົ້າກັບບໍ່ພໍອົກບໍ່ພໍໃຈ ກັບອອກມາດີ້ນມາເດືອດຮ້ອນ ອົດບໍ່ລົນທົນບໍ່ໄດ້ ຄືໄສ້ເດືອນຖືກແດດຫັ້ນນະ. ມັນເປັນອີ່ຫຍັງກັບພາສາໄທຫຼາຍບໍ່? ຂ້ອຍຢາກຖາມພວກເຈົ້າເນາະ. ແລ້ວຄລິບນີ້ຂ້ອຍກໍຕ້ອງຂໍອະນຸຍາດເນາະ ເອື້ອຍກັບນ້ອງເພິ່ນສອງຄົນນີ້ ທີ່ເອົາຄລິບມານຳສະເໜີຕໍ່ ຂໍອະນຸຍາດແດ່ເດີ ເອື້ອຍທັງສອງ ຫຼືວ່ານ້ອງເນາະ. ຂ້ອຍກໍຢາກເວົ້າ ຂ້ອຍເຫັນແລ້ວຂ້ອຍອົດບໍ່ໄດ້ພີ່ນ້ອງເນາະ ຂ້ອຍອົດບໍ່ໄດ້ ໃນຖານະທີ່ຄົນໜຶ່ງ ຂ້ອຍນີ້ມາເຮັດງານຢູ່ປະເທດໄທນີ້ ກໍຕ້ອງໃຊ້ພາສາໄທທຳມາຫາກິນ ລ້ຽງປາກລ້ຽງທ້ອງ ລ້ຽງຄອບລ້ຽງຄົວຂ້ອຍຫັ້ນນະທຸກຄົນ. ຂ້ອຍກໍເລີຍອົດບໍ່ໄດ້ ແລ້ວຂ້ອຍຢາກຖາມພວກມະນຸດຖ້ຳອີ່ຫຼີດຽວນີ້ ຕອບຂ້ອຍແດ່ ຜູ້ໃດທີ່ຮູ້ສຶກວ່າຕົວເອງເປັນມະນຸດຖ້ຳ ຫຼືວ່າມັນບໍ່ຄັກໃນອົກໃນໃຈນະ ຄອມເມັນມາບອກຂ້ອຍແດ່. ແລະເວລາລູກຄົນລວຍໆ ຄົນລາວນະ ເຂົາເຈົ້າໄປຮຽນຫວຽດ ຮຽນຈີນ ຮຽນພາສາຕ່າງປະເທດຈັ່ງຊີ້ນະ ພວກເຈົ້າຄິດຈັ່ງໃດ? ຂ້ອຍຖາມພວກເຈົ້າແດ່ ຄິດຈັ່ງໃດ? ຫຼືວ່າປະເທດໄທບໍ່ແມ່ນຕ່າງປະເທດບໍ? ຫຼືວ່າຈັ່ງໃດ? ອັນນີ້ຂ້ອຍຖາມພວກເຈົ້າຈາກໃຈເດີ. ພາສາຈີນ ພາສາຫວຽດ ພາສາຕ່າງປະເທດ ໃຫ້ເຂົາເຈົ້າຮຽນເຮັດຫຍັງ? ເຈົ້າຕ້ອງໄປຫ້າມເຂົາເລີຍ. ຫ້າມເວົ້າ ຫ້າມຮຽນ ຫ້າມຂຽນວ່າຊີ້. ເຮົາເປັນຄົນລາວຕ້ອງເວົ້າແຕ່ພາສາລາວວ່າຊີ້. ເວົ້າແຕ່ພາສາລາວເທົ່ານັ້ນ ຫ້າມຂຽນ ຫ້າມຮູ້ເລື່ອງ ຫ້າມເວົ້າ. ເຈົ້າຕ້ອງໄປບອກເຂົານຳເດີ. ແຕ່ສຳລັບຂ້ອຍນະ ອັນນີ້ຂ້ອຍນະ ຄວາມຄິດແບບວ່າຄົນບໍ່ມີປັນຍາ ຄົນບໍ່ມີສະໝອງ ຄົນບໍ່ມີຄວາມຮູ້ດອກ ເວົ້າແບບບ້ານໆ ຂ້ອຍນະ ຂ້ອຍຊິເວົ້າຈັ່ງຊີ້. ຂ້ອຍນີ້ ຖ້າຂ້ອຍມີໂອກາດເນາະ ມີໂອກາດ ຂ້ອຍຢາກຮຽນຫຼາຍໆພາສາ ຂ້ອຍຊິໄດ້ຮຽນຮູ້ ຂ້ອຍຊິໄດ້ພັດທະນາຕົວເອງ ຂ້ອຍຊິໄດ້ເກັ່ງເນາະ. ການທີ່ວ່າຮຽນຮູ້ຫຼາຍພາສານີ້ ໂອກາດມັນຊິເຕີບໂຕໃນຊີວິດເຮົາມັນຫຼາຍເດີ. ຂ້ອຍຊິເວົ້າຈັ່ງຊີ້ຊະ ສື່ສານ ຫຼືວ່າພູດຄຸຍກັບນັກທ່ອງທ່ຽວຕ່າງຊາດ ຫຼືວ່າເຮັດອີ່ຫຍັງກໍໄດ້ ຫຼືວ່າເຈລະຈາເຮັດທຸລະກອກທຸລະກິດອີ່ຫຍັງເນາະ ກໍຕ້ອງໃຊ້ພາສາຕ່າງປະເທດເພື່ອຄຸຍກັນເນາະ. ເຈົ້າສັງເກດເບິ່ງເດີ ແຫກຫູແຫກຕາເບິ່ງ ເວລາຜູ້ນຳບ້ານເຮົາເນາະ ໄປປະເທດນັ້ນປະເທດນີ້ ເຂົາເຈົ້າກໍຊິໃຊ້ພາສາຕ່າງປະເທດຄຸຍກັນເດ້. ບໍ່ແມ່ນວ່າຊິເຈົ້າໂດຍ ເຈົ້າໂດຍ ເຈົ້າໂດຍຢູ່ຫັ້ນ ມັນບໍ່ແມ່ນ. ເຈົ້າຕ້ອງເຂົ້າໃຈ. ຖາມວ່າ ເອົ້າ ເປັນຄົນລາວຄືບໍ່ເວົ້າລາວ? ເຂົາກໍເວົ້າລາວຫັ້ນແຫຼະ ແຕ່ວ່າບາງທີ ບາງໂອກາດ ຄົນເຮົາມັນກໍຕ້ອງມີເວົ້າພາສາອື່ນບ້າງ ພາສານີ້ບ້າງ ແມ່ນບໍ່? ເວລາຢູ່ໄທກໍເວົ້າກັບຄົນໄທ ເວລາເຮັດຄລິບເຮັດຫຍັງກໍເວົ້າພາສາໄທແດ່. ມັນກໍເປັນທຳມະດາຂອງປາກຄົນ ເຂົາຈະເວົ້າຫຍັງໃຫ້ເຂົາເວົ້າ. ເຈົ້າລະຊິວ່າໜັກຫົວເຈົ້າຢູ່ ມັນບໍ່ໄດ້ຈັ່ງຊັ້ນນະ. ເຈົ້າກໍຕ້ອງແຫກຫູແຫກຕາເບິ່ງ. ບາງເທື່ອກໍເຂົາເວົ້າພາສາຈີນ ໄປຫາຄົນຈີນ ກໍຖືວ່າເປັນການດີສຳລັບຂ້ອຍ. ໄປຫາຝຣັ່ງອັງກິດກໍເວົ້າພາສາຝຣັ່ງອັງກິດເນາະ, ໄປຫາຫວຽດກໍເວົ້າພາສາຫວຽດ. ອັນນັ້ນຖືວ່າເປັນເລື່ອງດີທີ່ເຂົາເວົ້າໄດ້ຫຼາຍພາສາ. ໂອກາດໃນຊີວິດມັນກໍຊິໄດ້ເຕີບໂຕ ແລະມັນກໍຊິໄດ້ປຽບຄົນອື່ນອີກ. ຖ້າເວົ້າໄດ້ຫຼາຍພາສາ ມັນກໍຊິຮູ້ ບໍ່ຕ້ອງໃຫ້ຜູ້ໃດມາຕົວະ. ບໍ່ແມ່ນໄດ້ໂດຍເຈົ້າ ໂດຍເຈົ້າຢູ່ຫັ້ນ ໄປຫາໃຜກໍເຂົາຊິຮູ້ນຳເຮົາຕິ. ຄຶດເອົາຕິ ສະໝອງນະ ສ່ຳແນວບັກຖົ່ວນະ ຄວາມຮູ້ເທົ່າຫາງອຶ່ງນະ ຄຶດແດ່ຕິ. ບໍ່ແມ່ນເຫັນເຂົາເວົ້າພາສາຖອກພາສາໄທ ຂຽນພາສາໄທເປັນກໍ ໂອ້ຍ ຊິເປັນຊິຕຸຍ. ເຈົ້າກໍເບິ່ງແດ່ຊຸມື້ນີ້ນະ ເດັກນ້ອຍຫົວເທົ່າໝາກກອກນີ້ ເຈົ້າໄປເບິ່ງໃນສື່ເຟສບອກເຟສບຸກ ເຂົາເຈົ້າກໍຂຽນເປັນພາສາໄທ. ຍ້ອນເປັນຫຍັງ? ຍ້ອນເຂົາຂຽນແລ້ວມັນຂຽນງ່າຍ ແລ້ວມັນກໍຂຽນແລ້ວກໍປ່ອຍເຂົາຂຽນໄປເຖາະ ຢ່າໄປສົນໃຈເຂົາດອກ. ແຕ່ເຂົາກໍເປັນຄົນລາວຄືເກົ່າຫັ້ນລະ ບໍ່ແມ່ນວ່າເຂົາລືມຊາດ ຫຼືລືມຫຍັງດອກ. ເອົາຄວາມສະດວກສະບາຍໃຈຂອງເຂົາ ຢາກເຮັດຫຍັງກໍໃຫ້ເຂົາເຮັດ. ເຈົ້ານະຢ່າໄປເດືອດຮ້ອນແທນເຂົາເດີ ມະນຸດຖ້ຳເດີ. ອັນນີ້ຂ້ອຍຝາກເຈົ້າ. ປີນີ້ກໍ 2026 ປີໜ້າກໍ 2027 ເນາະ. ຢູ່ບໍ່ດົນ ຢູ່ບໍ່ດົນ ທຳມະຊາດກໍເອົາໄປແລ້ວ. ຢ່າໄປອີ່ຫຍັງກັບຊີວິດຫຼາຍ. ເກີດມາເປັນຄົນຊາດດຽວ ປ່ອຍເຂົາເຖາະເນາະ. ເຊື່ອຂ້ອຍນີ້ ເຊື່ອຄຳຂ້ອຍເວົ້ານີ້. ຍອມຮັບຄວາມເປັນຈິງຫັ້ນນະ ແບບວ່າ ໂອ້ ຖ້າມີລູກມີຫຼານນີ້ ເຮົາຄວນຊິສົ່ງເສີມລູກຫຼານເຮົາຮຽນໃຫ້ຫຼາຍໆພາສາໃຫ້ເກັ່ງ ໃຫ້ມັນເກັ່ງໆ ໃຫ້ເວົ້າໄດ້ຫຼາຍພາສານີ້. ແຕ່ວ່າປະເທດອື່ນ ຖ້າຄົນໃດທີ່ເວົ້າໄດ້ຫຼາຍພາສານີ້ ເຂົາບອກວ່າຄົນທີ່ມີ IQ ຄົນທີ່ມີຄວາມຮູ້ ຄົນທີ່ເກັ່ງ ຄົນທີ່ສະຫຼາດ ຄວາມຈຳດີ ພຸ້ນໃດເຂົາເວົ້າໃດ. ປະເທດອື່ນນະ ເຂົາເອີ້ນວ່າເດັກມີຄວາມສະຫຼາດ ມີຄວາມຮູ້ ມີຄວາມສາມາດ ຄວາມຈຳດີ ພຸ້ນໃດ ເຂົາຍ້ອງຍໍກັນໄປຊັ້ນໃດ. ບໍ່ແມ່ນວ່າ ໂອ້ຍ ຢ່າເວົ້າພາສານັ້ນພາສານີ້ເດ້ ຫ້າມ ບໍ່ໄດ້ ບໍ່ໄດ້ ຕ້ອງເວົ້າແຕ່ລາວ. ເຈົ້າກໍບໍ່ເບິ່ງເນາະ ເວລາທີ່ຜູ້ໃຫຍ່ບ້ານເມືອງເຮົາໄປໃສ ເຂົາກໍເວົ້າຕ່າງປະເທດຄືກັນ ເຂົາກໍຕ້ອງຮຽນຮູ້ຄືກັນ. ເຈົ້າກໍແຫກຫູແຫກຕາເບິ່ງແດ່. ຂ້ອຍນີ້ ຄັນຂ້ອຍມີເງິນມີໂອກາດ ຂ້ອຍຊິຮຽນມັນຫຼາຍໆພາສາ. ຂ້ອຍຊິເວົ້າໄປເບິດ ໝ່ອງໃດຂ້ອຍເວົ້າເປັນ. ເປັນຫຍັງຂ້ອຍຢາກອັນນັ້ນ ເກີດມາເປັນຄົນຊາດດຽວເນາະ. ອີ່ຫຍັງທີ່ຄວາມຮູ້ຫາມາໃສ່ຕົວເອງໄດ້ນະ ດີແລ້ວເນາະ. ດີແລ້ວ ແລ້ວມັນຊິໄດ້ປຽບຄົນທີ່ບໍ່ເປັນຫຍັງເລີຍນະ. ເອົາງ່າຍໆນະ ຄົນທີ່ເປັນໜັງສືກັບຄົນທີ່ບໍ່ເປັນໜັງສືນີ້ ເອົ້າ ຄົນທີ່ເປັນໜັງສືນີ້ຍ່າງໄປຫັ້ນໄປນີ້ ເຫັນປ້າຍບອກທາງກໍຍ່າງຖືກທາງເດ້. ຄົນທີ່ບໍ່ເປັນໜັງສືນີ້ນະ ເອົາໄປຖິ້ມໝ່ອງໃດກໍຢູ່ໝ່ອງຫັ້ນແຫຼະ ອ່ານຫຍັງກໍບໍ່ເປັນ ຖ້າແຕ່ຖາມໝູ່. ຄຶດເອົາສ່ຳນັ້ນເດີ ມະນຸດຖ້ຳເດີ. ທຸກຄົນ ຄລິບນີ້ກໍຝາກໄວ້ໃຫ້ຄິດ ມາຈົ່ມສູ່ຟັງຊະຄລິບນີ້ເນາະ. ອາດຈະມີສາລະແດ່ ບໍ່ມີສາລະແດ່ ແຕ່ເວົ້າດ້ວຍຄວາມຈິງໃຈຈາກຫົວໃຈ ແບບໃນຖານະທີ່ເປັນຄົນຄົນໜຶ່ງນະທຸກຄົນນະ. ເພາະວ່າເຫັນເວົ້າຈັ່ງຊີ້ແລ້ວກໍແບບຄັນແຂ້ວນະທຸກຄົນນະ. ຄລິບນີ້ກໍຝາກໄວ້ພຽງສ່ຳນີ້ພີ່ນ້ອງ. ສະຫວັດດີຄັບ ສະບາຍດີພີ່ນ້ອງ.